ወእምዝ ይባእ ካህን ውስተ ቤተ መቅደስ ወይስግድ ቅድመ መንጦላዕት ወይበል ጸሎተ ባስልዮስ ላዕለ ሣጹናት እንዘ ያርኁ። እግዚአብሔር አምላክነ ወፈጣሪነ ዘገበርከ ኵሎ በቃልከ ወአግባእከ ውስተ ዝንቱ ምስጢር ዘበጥበብከ ለሐኮ ብእሴ ወረሰይኮ ከመ ይኩን መስፍነ ላዕለ ኵሉ ፍጥረት ይኰንን በጽድቅ ወበርትዕ። ጸግወነ ጥበበ እንተ ውስተ መዛግብቲከ ተኀድር ልበ ንጹሐ ፍጥር ለነ እግዚኦ ወስረይ ለነ ኃጣውኢነ ወቀድስ ነፍሰነ ወሥጋነ ወረስየነ ድልዋነ ንቅረብ ውስተ ቤተ መቅደስከ ከመ ናቅርብ ለከ መሥዋዕተ ወጽንሐሐ መንፈሳዌ ለስርየተ ኃጢአተ ሕዝብከ። ኦ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘአንሣእከነ እምድር ወአልዐልከነ እመሬት ከመ ታንብረነ ምስለ መላእክቲከ ወምስለ መላእክተ ሕዝብከ ረስየነ ድልዋነ ንትቀነይ ለቃለ ወንጌልከ ቅዱስ በፍቅርከ ወበዕበየ ሣህልከ ወአጽንዐነ ለገቢረ ፈቃድከ በዛቲ ሰዓት። ነዐርግ ለከ መሥዋዕተ መዓዛ ሠናየ ወፍሬ መንፈሳዊተ እንተ ታሠምር ኂሩተከ። ጸግወነ ንርከብ በሣህልከ ወበምሕረትከ ወተወከፍ ዘንተ መሥዋዕተ ዘእንበለ ነውር ወፈኑ ላዕሌነ ወዲበ ዝንቱ ቍርባንነ መንፈሰከ ቅዱሰ ይኩን ለአኰቴት። ኦ ወልድ ዋሕድ እግዚእነ ወአምላክነ ወመድኃኒነ ኢየሱስ ክርስቶስ ለከ ስብሐት ለዓለመ ዓለም አሜን። ወእምዝ ይባእ ውስተ ወይስግድ ሠለስተ ጊዜ ቅድመ ታቦት ወይበል ጸሎተ ዮሐንስ። እግዚአብሔር አምላክነ ዘይነብር መልዕልተ መላእክት ወሊቃነ መላእክት አጋእዝት ወሥልጣናት ኪሩቤል ወሱራፌል ዘውእቱ እምቅድመ ኵሉ ፍጥረት ልዑል ውእቱ መልዕልተ ኵሉ ስብሐት ዘአንሥኦሙ ለትሑታን እምድር ወአልዐሎሙ ውስተ ሰማያት ወመራሕከነ ፍና ሐዲሰ ለመድኃኒትነ በዘአልቦ ኍልቍ ለምሕረትከ። ኦ መሐሪ ወመፍቀሬ ሰብእ ዘበፈቃድከ አለበውከነ ለነዳያን ሕዝብከ ከመ ናእምር ምስጢረ ቅድሳቲከ ወግሩም ቃልከ ወእኩት ስብሐቲከ ዘሠራዕከ ለነ። እግዚአብሔር አምላክነ ኄር ወመፍቀሬ ሰብእ ተወከፍ ስእለተነ ወረስየነ ድልዋነ ንባእ ውስተ ጽርሐ ቅድሳተ ስብሐቲከ ወናንብብ ምስጢረ ቃላቲከ እንተ ድሉት ለመልእክትከ በርትዕት ሃይማኖት። አብርህ ላዕሌነ ብርሃነ ስብሐቲከ እንተ ታሴስል እምላዕሌነ ሕሊና ርኩሰ ወግብረ ኃጢአት ወፈኑ ላዕሌነ ጸጋ መንፈስ ቅዱስ እሳት በላዒ ዘኢይክሉ ቀሪቦቶ እሳታውያን እንተ ትበልዕ ሕሊና እኩየ ወታውዒ ኃጣውአ። ጸጉ አእምሮ ለአዕይንተ አልባቢነ ወዕቀብ ከናፍሪነ እምነገር እኩይ። ሰላመ ሀበነ ወጽድቀ መሀረነ እስመ አንተ ልብስነ ወፈውሰ ሕማምነ ወኬንያ ፍጥረትነ። ወረስየነ ድልዋነ ለዝንቱ ምስጢርከ ቅዱስ ወአእትት እምላዕሌነ ኵሎ ሕሊና እኩየ ወፍትወተ እንተ ትጸብኣ ለነፍስነ ከመ ናዕርግ ለከ መሥዋዕተ ወመዓዛ ሠናየ ዘበሰማያት ዘእንበለ ነውር ወርስሐት። በብዝኀ ሣህልከ ወምሕረትከ ወአኰቴትከ ንፈጽም ዘንተ ምስጢረ ሰማያዊ ዘውእቱ መልዕልተ ኵሉ ምስጢራት። ለከ ነዐርግ ስብሐተ ወዕበየ ወክብረ ምስለ አቡከ ኄር ሰማያዊ ወምስለ መንፈስከ ቅዱስ ማሕየዊ ለዓለመ ዓለም አሜን።